muniṃ mahābhagavapugujā. Ō muniṃ mahābhagavapugujā. Ō muniṃ mahābhagavapugujā. အလကားထွဲခြာ မြတ်ဘုရားဘဂဝါ ကောဇိယမူလ သေဒပတ္တမ မုနိမြတ်ပါထောရကို စွာပူဇော် ဦးညွှတ်ပန်တော် ရိုးစုညွတ်တော် ဦးညွှတ်ပန်တော် ရိုးစုညွတ်တော်။ သုံးလောကထွဲခြာ မြတ်ဘုရားဘဂဝါ ကောဇိယမူလ သေဒပတ္တမ မုနိမြတ်ပါထောရကို စွာပူဇော် ဦးညွှတ်ပန်တော် ရိုးစုညွတ်တော် ဦးညွှတ်ပန်တော် ရိုးစုညွတ်တော်။ မုနိမဟာဘဂဝါပူဇေ မုနိမဟာဘဂဝါပူဇေ မုနိမဟာဘဂဝါပူဇေ။ စန္ဒဒုရိယ မဟာဘဝရာဇာ ဒိဋ္ဌံပင်္ဂါ စန္ဒပေတိယ ဗုဒ္ဓမြတ်စွာသမ္မရထ အဋ္ဌရာဇာမဟံ အဇ္ဈလီသရဏံ ပူဇေမိ ပါဘုရား။ အဇ္ဈလီသရဏံ ပူဇေမိ ပါဘုရား။ စန္ဒဒုရိယ မဟာဘဝရာဇာ ဒိဋ္ဌံပင်္ဂါ စန္ဒပေတိယ ဗုဒ္ဓမြတ်စွာသမ္မရထ အဋ္ဌရာဇာမဟံ အဇ္ဈလီသရဏံ ပူဇေမိ ပါဘုရား။ အဇ္ဈလီသရဏံ ပူဇေမိ ပါဘုရား။ ဗုဒ္ဓံ သရဏံ ပူဇေ ဗုဒ္ဓံ သရဏံ ပူဇေ ဗုဒ္ဓံ သရဏံ ပူဇေ။ မြတ်ဘုရားရှင် မိန့်တော်ရာ သောတာဂုဏ်တော်ဒေသနာ ဝေသံသရာတွင် ကျော်ဖက်သူစီရာ ပါတိသာတရားကျင့် ပရမတ္တမဏိပင် အဇ္ဈလီသရဏံ ပူဇေမိ ပါဘုရား။ အဇ္ဈလီသရဏံ ပူဇေမိ ပါဘုရား။ မြတ်ဘုရားရှင် မိန့်တော်ရာ သောတာဂုဏ်တော်ဒေသနာ ဝေသံသရာတွင် ကျော်ဖက်သူစီရာ ပါတိသာတရားကျင့် ပရမတ္တမဏိပင် အဇ္ဈလီသရဏံ ပူဇေမိ ပါဘုရား။ အဇ္ဈလီသရဏံ ပူဇေမိ ပါဘုရား။ ဓမ္မံ သရဏံ ပူ